ହ୍ୟାଲୋ, ହାଏ, ନମସ୍ତେ, କେନ୍ତା ଅଛ ସମସ୍ତେ? ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ, ହର ହର ମହାଦେବ। ମୁଇଁ କରୁଛେ ନୂଆପଡ଼ାଠୁ ପୁରୀ ପୈଦଲ ଯାତ୍ରା। ଆଜିକା ହଉଛେ ମୋର୍ ଘର୍ ଛାଡ଼ବାର୍ ହେଇଗଲାନ ମତେ 11 ନମ୍ବର ଦିନ, ଯେନ୍ଟାକି ବର୍ତ୍ତମାନ ଅଛେ ଏବେ ଲଇସିଙ୍ଗାରେ। ଆଉ ଲଇସିଙ୍ଗାରେ ରହିଥିଲି ଦାଦା ଗୁଟେକର୍ କ୍ୱାର୍ଟରରେ। ଭାଇ, ବହୁତ ଭଲ୍ ଲାଗଲା ସେନ ରହିକରି। ଆଉ ଏବେ ବାହାରି ଯାଇଛେ ଯେନ୍ଟାକି ସମ୍ବଲପୁର ରାସ୍ତାରେ। ଆଉ ଯେ ଯେ ଭାଇମାନେ ଅଛ ବୋଇଲେ ଭେଟି ପକାମା। ଦେଖି ପାରୁଥିବ ସକାଲୁ ସକାଲୁ। ଗଲା ରାତି କ୍ୱାର୍ଟରରେ ରହିଥିଲି, ଆଉ ଏବେ ଯେନ୍ଟାକି ବାହାରି ଯିମି। କେନ୍ ଗାଁ ହୋ? ଆଗର ଡୁଙ୍ଗରିପାଲି। ଆଉ ଡୁଙ୍ଗରିପାଲିକେ ବାହାରି ଯିବି ଏବେ। ଗାଧି ପାଧି କରି ମସ୍ତ ରେଡି ହେଇଗଲି ବାହାରବା ଲାଗି। ଟାଟା, ବାଏ ବାଏ। ବୁଢ଼ୀପଦର ଗାଁରେ ଆଉ ଦାଦା ଭାଇମାନେ ମତେ ଭେଟି ଯାଇଛତ୍, ବହୁତ ଖୁସ୍ ଲାଗୁଛେ। ଆଉ ଦାଦା ଭାଇମାନନୁ କିଛି କିଛି ଟିକେ ଶୁନମା। ଦାଦା ଭାଇମାନେ, କିଛି କିଛି ଟିକେ କହ, ମତେ ଆଗକେ ବଢ଼ବାରେ ଟିକେ ମୋଟିଭେଟ ଦିଅ ତମର କଥାରୁ, ଯେନ୍ତା କି ମୁଇଁ ଆଗକେ ବଢ଼ମି। କାନ୍ଦେ ଲାଗେ। ନାଇଁ, ଇହାଦେ କାଣା ହଉଛେ, ପିଲାମାନେ ସବୁ ମାନେ ଗୁଟେ ଜୋଶ ଥି, ଗୁଟେ ଜୁନୁନ ଥି ଗୁଟେ ପିଲା ଜୀବନ ଥି ବାହାରିଛନ୍, ଏଇଟା ଗୁଟେ ବହୁତ ବଡ଼ କଥା। ଆଜକାଲ ପିଲାମାନେ ମୋବାଇଲ, ଇନଷ୍ଟାଗ୍ରାମ, ୟୁଟ୍ୟୁବ, ମଦ ପାନି ପିଇକି ବୁଲୁଛନ୍, ଏଇଟା ବଡ଼ କଥା ନୁହେଁ। ତମେ ଇହାଦେ ବସ୍ ଟ୍ରେନ୍ ଦୁନିଆର ଅନେକ ଜିନିଷ ଲାଗିଛେ, ଲେକିନ୍ ନିଜର ଦମ ଥି ଗୁଟେ ପୁରୀ ମାନେ ତମେ ଗୁଟେ ତିରଙ୍ଗା ଝଣ୍ଡା ଲହେରେଇକି ଯାଉଛ, ଇ ପୁରୀକେ ଯାଉଛ, ଏଇଟା ଗୁଟେ ଭଲ ବହୁତ ବଡ଼ ଗୁଟେ କଥା। ଇହାଦେ ଜମାନା ଦେଖମା ବେଲେ। ଆଗ ଜମାନା ଥି ପୁରୀ ଏନ୍ତା ଯିବାର ଚାଲତେ ବଡ଼ କଥା ନାଇଁ ଥି। ଇହାଦେ ବସ୍ ଟ୍ରେନ୍ ସବୁ ସୁବିଧା ମତ ଥାଇକରି ତମେ ଗୁଟେ ଚାଲତେ ଯିବାରଟା ମାନେ ଆମର ଦେଶର ଗୌରବ ଲାଗି, ଆମର ପିଲା ସମାଜ ଲାଗି ଗୁଟେ ବହୁତ ବଡ଼ କଥା। ଆଉ ଆମେ ତୁମର ସାଙ୍ଗେ ଫଟୋ ହଉଛେ ଆଉ ଯେନ୍ ଭିଡିଓ ହଉଛେ, ଏଥି ମୁଇଁ ନିଜକୁ ଆଉ ଆମେ ସମସ୍ତଙ୍କୁ ମାନେ ଆମେ ନିଜକୁ ନିଜେ ଧନ୍ୟ ମନେ କରୁଛୁ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ଏବେକା ଯେନ୍ଟା କି ନାସ୍ତା ନୁସ୍ତି ଟିକେ କଲି ଭାଇ, ନାସ୍ତାରେ ତ ହେନ୍ତା କିଛି ନାଇଁ, ବିସ୍କୁଟ ବୁସ୍କୁଟ ଟିକେ ଥିଲା, କଦଳୀ କୁଦଲ ଟିକେ ଥିଲା, ଆଉ ନାସ୍ତା ଟିକେ କରିଥିଲି। ଏଇଟା ଯେନ୍ଟା କି କେନ୍ ଗାଁ ଯେ ଟିକେ ସୋର୍ ନାଇଁ ପାଇବାର୍, ହେଲେ ଭଲ୍ ଛାଇ ଟିକେ ଅଛେ ବୋଲି ଇଟା ଇନ ଟିକେ ବସିଥିଲି ପାଖେ। ଆଉ ଏଛେନ୍ ଚାଲମା, ଟାଇମ୍ ବି ହେଇଗଲାନ 11:30 ବେଲେ, ଆଉ ଅଧା ଘଣ୍ଟା ତକ୍ ଚାଲମା, ଯେତେ ଦୂର ପାରବା ଯେତେ ଦୂର, ଆଉ ଫେର୍ ଷ୍ଟପ୍ କର୍ମା। ତ ଚାଲ, କଣ୍ଟିନ୍ୟୁ ବ୍ଲଗ୍ରେ ଜୁଡ଼ି ରହ। ଚାଲିଛେ ଗାଡ଼ି ମଟର, ଆଉ ଯେନ୍ଟା କି ଜଙ୍ଗଲ ପଡ଼ିଛେ ଭାଇ, ବହୁତ ଟିକେ ଡର ଲାଗୁଛେ। ଆଉ ବାଜି ଗଲାନ, ଟାଇମ୍ ହେଇଗଲାନ ବି ଯେନ୍ଟା କି 12:30 ବେଲେ। କେତେବେଲେ ଖାନା ପିନା ହେବା ଯେ ବି ଆଜି କଥା ନି ଜାନି ହେବାର୍। ହେନ୍ତା ତ ଖାନା ପିନା ନି ଖାଇବାର୍ 11 ଦିନ ହେଇଗଲାନ। ଖାଲି ଏକ ଟାଇମ୍ ଖାଏସି, ଯେନ୍ଟା କି ରାଏତ୍ ବେଲା। ଦିନ ବେଲା ତ ହେନ୍ତା ଫଲମୂଲ ଖେଇକନେ ଏକା ଚାଲୁଛେ ଜୀବନ ଯାପନ। ଆଉ ଟିକେ ଡର ଡର ଲାଗୁଛେ ଭାଇ, ଗାଡ଼ି ମଟର ବି ଏତେ ନାଇଁ ଆବାର୍, ଗୋଟେ ଗୋଟେ ଆସୁଛେ, ଏବେ ଦୁଇ ତିନିଟା ଆସଲେ। ତ 2 ବାଜିଗଲା ନା ବେଲେ ଏଇଟା ଆସଲି ଆଉ ବସିଛେ। ଏଇଟା ଦୁକାନଟେ ଅଛେ, କାଏଁ ଦୁକାନ ଅଛି, ଆଉ ଯେନ୍ଟା କି ସବୁଦିନ ଭଳିଆ ଫଲମୂଲ ଟିକେ ଖେଇଦମା ଆରୁ ପୈଦଲ ଯାତ୍ରା ଆଗକେ ବଢ଼ାମା। ଆର୍ ଭାଇ, ତ ମୁଇଁ ତ ହେଇଗଲାନ 11 ଦିନ ପୁରା ଦିନ ବେଲା ଭାତ ନାଇଁ ଖାଇବାର୍, ଯେନ୍ଟା କି ଗୁଟେ ଟାଇମ୍ ଖାଏସି ରାତିରେ। ହେନ୍ତା କିଛି ନାଇଁ ନେ ଭାଇ, ଚାଲି ଟିକେ ନାଇଁ ହୁଏ, ଭାତ ଖାଇ ବେଲେ ଜାଦା ରେଷ୍ଟ ନେବାର୍ ଲାଗ୍ସି। ଆଉ ଜାଦା ରେଷ୍ଟ ମୁଇଁ ନାଇଁ ନେଇ ପାରେ, କାଏଁ ବେଲେ ମୋର୍ ଲଗେ ଟାଇମ୍ ନାଇଁ ଜାଦା। ଜାଦା ଟାଇମ୍ ନାଇଁ ନା, ଦିନକେ 20 କିଲୋମିଟର ଚାଲୁଛେଁ, ହେଥିରୁ 5 କିଲୋମିଟର କମିଗଲେ ଗଲା କଥା ଭାଇ, 1.5 ଘଣ୍ଟା ରେଷ୍ଟ ନେଲେ କାଏଁ କରବ? ଚାଲ, ଫଲମୂଲ ଟିକେ ଖାଏସି। ଆଉ ଯେନ୍ଟା କି ଦେଖି ପାରୁଥିବ, ଏଟା ସାଲେଭଟା ପାର୍ ହେଲି ବେଲେ ଏଟା ନୁଆନ୍ଟେ ପଡ଼ିଛେ। ଆଉ ବହୁତ ବଡ଼ ଅଛି ଭାଇ, 1 କିଲୋମିଟର ତ ନାଇଁ ହେ, 1 କିଲୋମିଟର ପାଖାପାଖି 500, 700, 800 ତ ହେଇଯିବାର କଥା ହେ। ପୁରା ଦେଖୁଛ ତ ଦାଦା, ନେଇ ଦିଶ୍ ପାରନ। ପଛଆଡ଼େ ଏତେ ଏଲିନ। ୱାଓ, ସେଟା ଟ୍ରେନ୍ ଯିବା ଲାଗି ନା ବ୍ରିଜ୍, ଟ୍ରେନ୍ ବ୍ରିଜ୍। ଆଉ ଯେନ୍ଟା କି ଏଇଟା ଥିଲା, ଆଗଲି ଥିଲା ବୋଲେ ଏଇଟା ଭଙ୍ଗି କରି ଏଇଟା ନୂଆ ବ୍ରିଜ୍ ବନା ହେଇଥିବା, ହେନ୍ତା ହେଇଥିବା। ଆଉ ସେ ପାଣି ବି ନେଇ ନା ଅଛି ରେ, ଖାଲି କମ୍ କମ୍ ଅଛି, ଜ୍ୟାଦା ପାଣି ନାଇଁ ଆସୁଥିବା ନ, ଖାଲି ଅଷାଢ଼ ମାସେ ଆସୁଥିବା ନ। ଆଜି ଯେନ୍ଟା କି ଡୁଙ୍ଗରିପାଲିରେ ରହବାର୍ ଅଛି ବେଲେ ଆର୍ ପଡ଼ିଯିବା ମତେ 3-4 କିଲୋମିଟର ପଡ଼ିଯିବା ଇନୁ। ଲୋକେସନ୍ ତ ନି ଚଲାବାର୍, ହେନ୍ତା ବିନା ଲୋକେସନ୍ରେ ଯାଏସି। କ୍ୟା କରବ ଭାଇ, ଆଜି ଟିକେ 5 ବାଜି ଗଲା ବି ରେଷ୍ଟ ନାଇଁ ନେବାର୍, ନହେଲେ ମୁଇଁ 4:30, 5 ବଜାରେ ରେଷ୍ଟଟା ନେଇ ଯାଏସି। ଆଜି ଟିକେ ଅଧିକା ଚାଲବାର୍ ଲାଗ୍ବା ବେଲେ ଠିକ୍ କଥା, ଆଉ କିଛି କଥା ନାଇଁ, ମେହନତ ଟିକେ କରିଦେମା ଆଉ। ତ ଚାଲ, ଆର୍ ଟିକେ ବେଲେ ଗଲେ ମିଲମା। ନୂଆପଡ଼ା ଡିଷ୍ଟ୍ରିକ୍ଟ, ବୋଡେନ ବ୍ଲକ, ଦାବରି। ପୁରୀ ଯିବେ। କେତେ ଲୋକ ବାହାରିଲନ? 11 ଲୋକ। କେତେ ଲୋକ? 11। 11 ଦିନ ହେଲାନ। ଖାନା ପିନା ବାଟେ ଘାଟେ? ବାଟେ ଘାଟେ ହୋଟେଲରେ। ହଁ। ବୋଇଲେ ଇ ଫୋନ୍ ଫୁନା ସବୁ ଧରି ପୁରୀ ଚାଲି ଚାଲି ଯିବ? ହୁଁ। ଚାଲସି, ଟିକେ ରହବା ଜାଗା ଟିକେ। ଭାଇ, ପୁରା 6 ବାଜି ଗଲାନ ବେଲେ ଆଜି ରହବା ଜାଗା ନାଇଁ ଖୋଜବାର୍, ଯେନ୍ଟା କି ଆଗେ ଟିକେ ଗଲେ ମିଲିଯିବା, ଯେନ୍ଟା ଇଟା ଡୁଙ୍ଗରିପାଲି ବସ୍ ଷ୍ଟାଣ୍ଡ ନଜିକର ପଚରାମି କାଣା କହବେ ଯେ। ତ ଭିଡିଓରେ ବନି ରହ କଣ୍ଟିନ୍ୟୁ। ମୁଇଁ ଡୁଙ୍ଗରିପାଲିରେ ଦାଦା ମାନେ ମତେ କ୍ୱାର୍ଟରଟେ ଦେଇଥିଲେ, ପୁରା ଏକ ନମ୍ବର ଝୁମରା ଲାଗଲା ଆର୍ ଖାନା ପିନା ବ୍ୟବସ୍ଥା ବି କରି ଦେଇଥିଲେ। ଆଉ ବହୁତ ବହୁତ ଧନ୍ୟବାଦ ଦାଦା ମାନକେ। ଆଜି ଯେନ୍ଟା କି ମୁଇଁ ବାହାରି ଯିବି ବରପାଲି କାଜେ। ଆଉ ଯେ ଯେ ଭାଇ ଦାଦା ମାନେ ଅଛ ବାଟରେ ବେଲେ ମିଟଅପ୍ କରି ପକାମା। ଜୟ ଜଗନ୍ନାଥ। ଜୟ ଜଗନ୍ନାଥ।